ယၢ မုၢ်ကနူၤယီၤပဒၣ်ဃီထဲလိာ်သးလၢ ပဖျီအဆၢဆၢဃံဆလးအနိၣ်ဖၢ ယမွဲဒၢလီၤအံၤဘၣ်နသ့ၣ် ပဖျီအဆၢအုၣ်စဒ့ကမံၤမွဲဝ့ ဖျီရှဲသံကိးလၢကွဲ ပဖျီမိၢ်ထဲဖုသံကိးလၢခွ့အဂၤနီၣ်လီၤ. ဆၢအုၣ်စဒ့ယီၤ မ့ၢ်ပဘၣ်အုၣ်လၢအလုၢ်စဲးထၢၣ်ကိးမံၤအဂၤလၢမွဲဘၣ်ဒဲး ပဘၣ်အုၣ်ထၢၣ်လၢဖံးစနဲၣ်အလုၢ်ဆၢအုၣ်စဒ့ကမံၤနီၣ်လီၤ. ခွ့ယီၤအံၤပအုၣ်ထၢၣ်အခါ အလုၢ်ကစဲးထၢၣ်န့ၣ်နံၤမံၤနီၣ်လီၤ. ထဝဲထံသၢဖျီမုၢ်သ့ၣ်ယၢ ခွ့နီၣ်ပဖိလိန့ၢ်လၢမနီၣ်လၢသ့ၣ်လဲၣ်. မွဲယီၤ ယကလါဖဲန့ၣ်ဘၣ်နသ့ၣ်န့ၣ် ဆၢလၢခွ့နီၣ် ပဖိလိန့ၢ်လၢ စဃီအနိၣ် ချီအနိၣ် ကစၣ်အမဲာ်ဒဲး ပနၢ်အနိၣ်သ့ၣ်လၢဖးနီၣ်လီၤ. လၢဖျီဖျီအိၣ်ဖံးဖုသ့ၣ်လၢဖး ဖိလိသီယံာ်ယါဝ့ၢ်လၢ စဃီအနိၣ် ချီအနိၣ်ဒဲး ကစၣ်အမဲာ်သ့ၣ်လၢနၢ်ဂ့ၤ ထီၣ်မုၢ်ဆးကနံၤယီၤ ပဒၣ်ဘၣ်ခွ့လၢဖး ပဆါဖိလိထးဝဲဒၣ်လၢပနၢ်အနိၣ်နီၣ်လီၤ. ပဖျီဆူပူၤသ့ၣ် အဆၢအုၣ်စဒ့လၢဖးအဖၢ ခွ့ယီၤပဆါသံယာ်ထးအါခီလၢဖျီဖျီအိၣ် အရ့ဒုးဝဲဒၣ်ဆၢအုၣ်စဒ့ကမံၤနီၣ်လီၤ. ပဖျီဆူပူၤသ့ၣ် အဆၢအုၣ်စဒ့ကမံၤမွဲဝ့ၢ်ခွ့ယီၤ ဘၣ်ဖိလိထၢၣ်ဘိသ့ၣ်လၢစွါဘိ ပအၣ်န့ၢ်ပနၢ်နိၣ်ကဒုနီၣ်ဂီၤ အခၣ်ထံးနီၣ် ဘိကဃၣ်အဂၤ ပကဘၣ်ဖံးထံးနံၤစူၤမုၢ်နီၣ်လီၤ. ခွ့အခံကကဲယီၤ ပအၣ်န့ၢ်ဖိဘိသၢပိကပိနီၣ် ပကဘၣ်မၤဖိအဖၢ လၢအလီၢ်ခီ နံၤစူၤမုၢ်ဂီၤ ပကဘၣ်ထံးလၢအဖျံဂ့ၤဂ့ၤဘၣ်ဘၣ်လၢရှးဘှါ ပကိးလၢပယီၤကီၢ်သူ လၢမွဲဘၣ်ထီၣ်နီၣ်လီၤ. ထဝဲထံသၢဖျီမုၢ်သ့ၣ်ယၢ ယအဲၣ်ဒိးလါဖဲန့ၣ်ဘၣ်နသ့ၣ် ပဖျီအဆၢအုၣ်စဒ့ကမံၤမွဲဝ့ၢ် ခွ့အဂၤယီၤနီၣ် ပကအီၣ်ပထၢဒၣ်အလၢထံယီၤဂီၤ ပဆၢအဂၤယီၤလၢအီၣ်ထၢလၢဖးနီၣ် လခဲမုၢ်နွံဘၣ် ယကဆၢလီၤဖဲန့ၣ်ထါအံၤဘၣ်နသ့ၣ်န့ၣ် ဘၣ်ထွဲလၢခွ့အဂၤ ထဝဲဖျီမုၢ်သ့ၣ်လၢဖး အံၤသံယာ် အဂုၤအဂၤအီၣ်ဒ့စွါဘိ အနၢလီၤဖဲန့ၣ်အံၤဘၣ်လၢ comment ဖၢမီန့ၢ်စ့ၢ်န့ၣ် စခိၣ်စတၢ်.